এটা নির্বন্ধ ହଉଛି ଚିକେନ୍ କଥା ଚିକେନ୍ କଣ ପକେଇଦେଲ ତାକୁ ଚିକେନ୍ କଥା ହେଲା ମୁଁ ତ କଥା କହିବି ହଉ ମୋ ଫେଭରେଟ୍ ଆଳୁ ଭଜା ଚିକେନ୍ ହଉଛି ତାପରେ କ'ଣ ପଡ଼ିବ ପିଆଜ ପିଆଜ ଦେବା ହବ ତେଲ ଆଉ ଟିକେ ପକେଇଲ ଯେ ମୁଁ ଆଜି ଖାଇବି ଚିକେନ୍ ତେଲ ପଡ଼ିଲା ହେଲା କିଛି ସମୟ ଛାଡ଼ିଦେବା ଆଉ ତାପରେ ଅଦା ରସୁଣ ପେଷ୍ଟ ପଡ଼ିବ ଦେଖିଆ କେମିତି ରୋଷେଇ କରୁଛ ପାଣି ଦିଅ ଅଧିକ କହିବି ତମେ କରିବ ହେଲା ପିଆଜ ପଡ଼ୁଛି ପିଆଜ ନାଲି ହବ ନା ଧରିବ ମୁଁ ଟିକେ କରିଦିଏ ପିଆଜ ହେଲା ପିଆଜ ପରେ କ'ଣ ପଡ଼ିବ ପିଆଜ ପରେ ଅଦା ରସୁଣ ପେଷ୍ଟ ପଡ଼ିବ ଶୀଘ୍ର କର ଶୀଘ୍ର ହେଲେ ମୁଁ ଖାଇବି ଶୀଘ୍ର ହେଇଗଲା ବା ଆଉ ଟିକେ ହବ ପିଆଜ ହେଇଗଲା ଅଦା ରସୁଣ ପେଷ୍ଟ ପଡ଼ିବ ଅଦା ରସୁଣ ପେଷ୍ଟ କରିବା ପାଣି ଦରକାର ପାଣି ଏଥିରେ ପାଣି ପଡ଼ୁନି ଟିକେ ଶୁଖିଲା ଅଛି ପାଣି ଦେଇଦେବା ଶୁଖିଲା ଶୁଖିଲା ଦେଇଦେବ ମସଲା ପାଣି ଟିକେ ଦିଆଯିବ ଘଣ୍ଟା ହେଲା ଘଣ୍ଟା ଚାଲିଛି ଗ୍ୟାସ୍ ସ୍ଲୋ ଦେବ ଗ୍ୟାସ୍ ଆଉ ପାଣି ଦିଆହେବନି ପାଣି ଦିଆହେବନି ତାପରେ ହଳଦୀ ଗୋଟେ ଚାମଚ ଦେଇଦେବା ତାପରେ ହଳଦୀ ପଡ଼ିଲା ତାପରେ ଲଙ୍କା ଗୁଣ୍ଡ ଟିକେ ଦେଇଦେବା ଲଙ୍କା ଗୁଣ୍ଡ ଯେତିକି ଆପଣ ମାନେ ରାଗ ଖାଇବେ ଆପଣ ଏତେ ରାଗ ଖାଇବେ ଯେତିକି ଖାଇପାରିବ ସେତିକି ଟିକେ ସାହାଯ୍ୟ କରିଦିଅ ଏଥିରେ ପାଣି ଦେଇଦିଅ ଟିକେ ଲାଗିଯିବ କାଳେ ଏଥିରେ ଦେଇଦିଅ ପାଣି ଦିଅ ତିନିଟା ଧଳା ଧରିବା ତିନି ଦିନ କାଳେ ହେଇଯିବ ତିନିଟାରେ ଧରିକି ଦେଇଦେବା ଚିକେନ୍ ଧୁଆ ହେଇକି ରେଡ଼ି ହେଇକି ଅଛି ଖାଲି କରିବ ଆଉ ମସଲା କରିଲେ ମସଲା ହେଉଛି ତାପରେ କ'ଣ ପଡ଼ିବ ଚିକେନ୍ ମସଲା ପକାଇଦେବା ଏଥର ଟମାଟୋ ଦେଇଦେବା ତାପରେ କ'ଣ
आलू पकड़ दो ना एक मसला पकड़ो आ पानी दिया ना पानी पकड़ दिया मसला बढ़िया से कषा होची केमती तेल बाहर पानी ये गरम होके उषुम होपर दिया हम तरकारी तार टेस्टा आसो बढ़िया देखा बढ़िया बास्ना भी आई लुण पकेना चलती तेल मैं आगे खाली कषा मसला आसला आलू पड़ो एथरक मसला होगलानी बल प्रयोग घंटा सब कम खिंडिंग कम जहाँ कले खिंडिंग कम लुण पड़ो लुण आसीगला लुण केते चामच पड़ला लुण तुम जी दरकार खाई पकड़ तमें केते चामच पकड़ला मो तो रोसैया रोसई करुँगी मुझे फ्री मुझे खाली खाइबी आज तादरे पानी देदेला घोरे दौना थाईटा तो सीझी मसला ता सहित आलू बढ़िया बास्नाटा भी आसो कवर हो जाइए कड़ा लगिगला लगे ठीक ठीक कमे जमा मसला रेडी है चिकेन पड़गला खाली खाइबा बाकी अच्छे केते चिकेन गोटे केजी आसी चिकेन पकई दे सब कढ़ाई जगह हो पूरा कभर होगा बढ़िया हम बढ़िया हवा मसला पड़ सब पड़ी मसला पड़ सब पड़ी जाओ टिके पड़ी आ कौन पड़ो धनिया गैस को टिके कमी दो धनिया पड़ो धनिया ना पखे चले गला गैस टा पूरा हल्का रहे चिकेन होची एबे देखिए कौन हाटू परिबा आइछि आसा एठी तो देखा जाउनी ए लाइट रे एठी परिबा आइछि देखा ही जाउनी हम आई ये कंचा लंका आउ नींबू लेंबू आउ ओला ये प्याज पियाज बंधा कोबी कोबी
फुलकोबी फुलकोबी आसची दीटा तापर टमाटर टमाटो मटर भी आसची मटर ଆଉ କ'ଣ ଶାଗ ଆଇଛି କି କ'ଣ କି ଶାଗ ପାଳଙ୍ଗ ପାଳଙ୍ଗ ଶାଗ 10 ଟଙ୍କାରେ ଦେବିଟା 10 ଟଙ୍କାରେ 2 ବିଡ଼ା ଶାଗ ପାଳଙ୍ଗ ସବୁ ଶସ୍ତା ଏଠି मटर किलो आसची मटर टमाटर ये केते किले ये 2.5 किलो ये 2.5 किलो को केते टका 2.5 किलो को 20 टका भल तो कंचा कंचा आंचटी देसी टमाटर ये रहे अधिक 10 किलो 10 किलो ये जना पड़ूनी ना 10 किलो बोले बड़ा 10 किलो को केते टका 100 टका 10 किलो 100 टका ଶସ୍ତାରେ ମିଳିଗଲା କବଟ ପା ନା ପରିବା ସବୁ ହଉ ମୁଁ ରଖୁଛି ତମେ ଯାଅ ମୁଁ ସବୁ ପରିବା ସଜାଡ଼ି ଦେଇଛି ଚିକେନ କୋଉ ପର୍ଯ୍ୟନ୍ତ ଗଲା ମୁଁ ଟିକେ ଦେଖିବି କ'ଣ କଲ କ'ଣ ଦେଖିନି ପାଇଲି ନାହିଁ चिकन कसा चली ହେଇନି चिकन कसा रेडी चिकन कसा रेडी ଲାଗୁନି ତଳେ କାହିଁକି ना गैस कम है ना चलो क्या नहीं ଆଉ ହେଇଗଲାଣି ଟିକେ ମସଲା କ'ଣ ହେଲା କି ना ठीक है तो बिरयानी की ଖାଇବି କଷା ଟିକେ କେଇ ଟଙ୍କା 300 କ'ଣ ହବ 300 बड़ी लगी ଚିକେନ ହେଇ ଆସିଲାଣି ମୁଁ ତ ଖାଲି ଟକଟକ କରି ଖାଇବି चिकन कसा रेडी ଆଇଁଷ କରନି ସବୁଆଡ଼େ चिकन कसा रेडी ମୁଁ ଭାବୁଛି ଆଉ ଭିଡ଼ିଓ କରିପାରିବି ନା ମୋ ପାଟି ଘରେ ଟକଟକ ହେଲାଣି ଖାଇବାକୁ कसा रेडी ମୋ ପାଇଁ ଚିକେନ କଷା ରେଡ଼ି लेग ହେଇଗଲା पीस करा करवा गोटे पीस दे पीस आलू नहीं जीवा ଆଳୁ କାଇଁ ହେଲା मांस के छिरे जीवा मसाला छिनवा ମୁଁ ଆଉ କରିପାରିନି ମୁଁ ଆଜି ଖାଇବି